ମୁଇଁ ଟିକେ କହୁଛେଁ। ହଁ। ତମେ କେତେ ପାହାରେ ଆଇଥିଲ, ଇ କହେବ। କେତେ ପାହାରେ? ଇଠାନକେ ଆଇଥିଲେ କହେବେ। ଇନକେ ଆଇଥିନୁ ହାରାହୁରି 60-70। ଯେତେ ବି ଆଇଥ କହେବେ। ହଏ, ହେତ୍କି ଦୂରେ ଆର୍ ଦେଇଦେବେ। ତ ବାବୁରେ। କୁନି ଘରେ କହିଦେବେ ନା ଗୋ ବାବୁ। ଠିକ୍ ଅଛି, ନାଇଁ, କହିଦେମା ସାଙ୍ଗେ ସାଙ୍ଗେ। ହଁ, କହିଦିଅ ଗୋ ବାବୁ, ଯେହେତୁ କେତେ ପାହାରେ ତମେ ଇ ଷ୍ଟେଜକେ ଆସିଥିଲ ଯେ। ଆଗୋ ଶୁଣ ଶୁଣ ଦୂତୀ ସହୀ, ଶୁଣ ମୋର ବଚନ। ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ଆର୍ ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ତ କାଣା ହେଇଛେ? କାଣା ଗୋ? ଆଗୋ ଚାରି ପାଦେ ସଭାକୁ ଯେ ସଖୀ ମୁଁ ଅଇଲି। ଚାରି ପାଦେ ସଜନୀ ଗୋ ସଭାକୁ ଅଇଲି। ବୁଝାଇ କହିଲି ଆଜି, ବୁଝାଇ କହିଲି ଆଜି, ଏ ସଭା ମଧ୍ୟରେ ଗୋ, ଏ ସଭା ମଧ୍ୟରେ। ବୁଝାଇ କହିଲି ଆଜ୍ଞା, ଏ ସଭା ମଧ୍ୟରେ ଗୋ, ଏ ସଭା ମଧ୍ୟରେ। ତ ସଜନୀ, ଆଜ୍ଞା ମାନେ କେତେ ପଦରେ ମତେ ଏଇ ସଭାକୁ ଆଇଥିଲେ ବୋଲଛେ। କେତେ ପାଦରେ? ମୁଁ ଚାରି ପଦରେ ଆସିଥିଲି। ସତ୍ କଥା। ଯଦି ସେ ଚାରି ପଦର ନାଁ କହିମି, ବହୁତ ଲେଟ୍ ହେଇଯିବା। ସତ୍। ସମୟ ନାଇଁ ନା? ହଏ, ହଏ। ତ କାଣା ହେଇଛେ? କାଣା କହିବୁ? ଯଦି ଅବିଶ୍ୱାସ ଆଜ୍ଞା, ଆହେ ସାଧୁ ସନ୍ତ। ଯଦି ଅବିଶ୍ୱାସ ଆଜ୍ଞା, ଆହେ ସାଧୁ ସନ୍ତ। ବ୍ରହ୍ମ ବୈବର୍ତ୍ତରେ ଅଛି, ହଇ ଲେଖା ତହିଁ ଗୋ, ସେହି ଲେଖା ତହିଁ। ବୁଝାଇ କହିଲି ଆଜି, ବୁଝାଇ କହିଲି ଆଜି, ସଭା ମଧ୍ୟେ ମୁହିଁ ଗୋ, ସଭା ମଧ୍ୟେ ମୁହିଁ। ତାହେଲେ ସଜନୀ, ମୁଇଁ ସେଇ କଦମ ଗଛ ତଲେ ଥିବି। ହେନ୍ତା ତ। ତମେ ଯାଅ, ଆର୍ ସେ ମୋର୍ ରାଧା ମାଇକେ ଆଣିବ। ଠିକ୍ ଅଛେ, ହେନ୍ତା ହେଲେ ଜଗ ବାବୁ, ଇ କଦମ ତଲେ ଟାକିଥିବୁ ବାବୁ ଗୋ, ହେ ମୋର ସୁନା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଧନ ରେ, ଦୂତୀ ରାନୀ ଗୋ, ଧରି ଆନବୁ ରାଧିକା। ଆନମି। ମୋର ଗୁନା ପକେଇଦେନି ନ ଗୋ, ତୋର୍ ଲାଗି ପୁରା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ରାନୀ ରେ, ଧନ ରେ, ସୁନା ରେ, ଧରି ଆନବୁ ରାଧିକା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। କଦମ ତଲେ ଟାକିଥିବି ଧନ ରେ, ସୁନା ରେ, ରାନୀ। ରାନୀ ଗୋ, ଧରି ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଆନବୁ ରାଧିକା ଗୋ ଜ୍ୟୋତି, ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। କଲେ କଲେ, କଲେ କଲେ, କଲେ କଲେ। ଏ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଧନ ରେ, ରାନୀ ଗୋ, ଧରି ଆନବୁ ରାଧିକା। ଏନ୍ତା ମାଷ୍ଟର ମାନକୁ ଦୁଇ ପଇସା ଅଧିକା ମିଲୁନ ଏବେ ନା ଗୋ। କାଣା କାଣା ଯେ ରାଧା ନିକେ ଯିବାଟା ଯିମି। ହଁ। ହେଲେ ମୁଇଁ ଜାଣାବରେ ତାନା ଦେଇ ପାରବ? କାଣା ନେବ ଯେ ଗୋ? ମାମୁ ଗୋ। ସେଟା ଯୁଡ଼େ ଦେଇଦେମା। ଆଗୋ କହି କରି ଦେଖ ତ। ମୁଇଁ ଜାଣାବରେ ତାନା ଦେବ? ତମେ କହି କରି ଦେଖ। ଆହେ ମୋର ରସିଆ ପିଲା, ଆହେ ମୋର ରସିଆ ପିଲା। ହଁ। ଆର୍ ରାଧାନୀ ଦେବି ଜବାବ ହେଲା, ଜବାବ ହେଲା ଗୋ। ଦେ, ଦାନ୍ତକେ ଦେଖାଇ ଦେ। କରୁଥିସି। ଆସି। ବାବୁରେ, ଏବେ ଯିବେ ଭଳିଆ ତ ମତେ ଲାଗୁଛି। ଏନ୍ତା ଦାନ୍ତ ଦେଖା ବୋଲେ ନାଇଁ ବି ଯା, ପଲେଇ ଯିମି। ଆଗୋ, ଆଗୋ, ଆଗୋ। ଆର୍ କେନ୍ତା ନାଇଁ? ଯେ ମାମୁ ଗୋ, ଆହେ ମୋର ରସିଆ ପିଲା, ଆହେ ମୋର ରସିଆ ପିଲା, ଆର୍ ରାଧାନୀ ଦେବି ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆରେ? ଏ ବାବୁ। କାଣା ଲାଞ୍ଚ ଦେବ? ହେତେ କଥା ଯଦି କହିଥିଲେ, ବାବୁ ବ୍ୟାଙ୍କକେ ଯାଇକରି ପଇସା ପତର କାଢ଼ିକରି ଆନିକରି ଘେନି ଦେତୁ। ମା, ତୁମେ ଯାହା ନା ସଇନୁ ସବୁ ବ୍ୟାଙ୍କ ଡିପୋଜିଟ। ବାବୁକେ, ବାବୁକେ ଯେନ୍ ଦିନୁ ତାର ଭାରା ଭୁଜା ଦେଇଛେଁ, ହଁ, ସେ ଦିନୁ ବ୍ୟାଙ୍କ ଡିପୋଜିଟ ଏକା କରୁଛେ। ଆର୍ କେନ୍ତା କରି, ହେତେ ଦିନ କେନ୍ତା କରି ଛାଡ଼ି କରି ରହୁଥିଲା ସେ? ବ୍ୟାଙ୍କରେ ଯାଇକରି ପେଟରେ ରହୁଛେ। ହେନ୍ତା ବୋଲଛୁ, ମତେ କାଣା ଲାଞ୍ଚ ଦେବ ଭଲା ରସିଆରେ, ମତେ କାଣା ଲାଞ୍ଚ ଦେବ ଭଲା ରସିଆରେ? ଆରେ ଆହା ମୋର ରାଧିକା ସୁନ, ଆହା ମୋର ଦୂତିକା ସୁନ, ଆରେ ରାଧାନୀ ଦେବୁ ମୋର ସୁନ୍ଦନରେ। ଲାଞ୍ଚ ଦେବି ଅନେକ ମୁଇଁ ଧନ ସଜନୀରେ। ମତେ ଗହ ଗହ ଲାଗଲା, ଗହ ଗହ ଲାଗଲା, ଗହ ଗହ ଲାଗଲା, ଗହ ଗହ। ନି ଦାନ୍ତ ଦେଖାମି। ଦେଖୁଛ ଗୋ ଦାଦା, ମୋର ମନକେ ପାଏଲା ବଇନି, କାଣା କାଣା ଦେବ ଗୋ ବାବୁ? ଆରେ କାନକେ କର୍ଣ୍ଣ ଫୁଲ। ଆରେ ନାକେ ବବିଗୁନା ଜବାବ ମୋର ରେ। ଏ ମାଗୋ। ପିନ୍ଧି ହସୁଥିବୁ ମୁଲୁ ମୁଲୁ ସଜନୀରେ। ଆମର ସେ ଭକ୍ତି ନିର୍ମାଲ୍ୟ ସାଉଣ୍ଡ ଅପରେଟର, ସେ ଆଜ୍ଞା ଆସିକିରି ଆଉ ଗୁଟେ ଆଜ୍ଞା ଆସିକିରି କଳାର ସମ୍ମାନ ରଖିଛନ୍ତି। ତାଙ୍କର ସହପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ ମା ଭବାନୀ ଛତ୍ର ଘୋଡ଼େ ରଖିଦେବ। ଦେଖ। ହରି ବୋଲ। ଆହୁରି ବାରେ ହରି ବୋଲ। ହରି ବୋଲ। ଆରେ ବାବୁ। ହଁ, ଆର୍ କାଣା କାଣା ଦରକାର? ଏନ୍ତା ଜିନିଷଟେ ଦେବ ଯେ ତମର ନାଁ ଯେନ୍ତି ରହେବା ନା ଗୋ। ପିଲା, ତୁଇ ଯାହା ଦେବାର ଅଛେ ଦେ। ଲାଷ୍ଟକେ ମୁଇଁ ବି ଦେମି। ଆଚ୍ଛା, ତୁଇ ବି ଦେବୁ? ହେଲେ କାଣା ଆନିଦେବ ବୋଲୁଛେ ଜାନିଛ? ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଇ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆନିଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ନା ଗୋ। ଆମର ଯୁଗେ ଯୁଗେ ଥିବା କଥା। ଯେ ଶୁନ ତ। ଗୁଡ଼ର ଲିତା ବୋଇଲେ କାଣା ଗୋ? ହଏ, ହେ, ଭାଧାନୀ ଲିତା ବଇନି। କାଣା ସେ ବଏଲ? ଲିତା ବଇନି କି? ଗୁଡ଼ର ଅଲତା ବଇନି। ଓ, ଅଲିତା ବୋଇଲ। ମତେ ଦେଖୁଛୁ ହେନ୍ତା, ଦେଖ, ପଚରେ ଦେଖ, ଯେତେ ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ଇ ଗୁଟେ ଅଡ଼ିଆଟା ଗୁଟେ ଗୋ। ମୋର ବୟସ କାଣ ବୁଢ଼ୀ, ମୋର କଥାଟା ବି ବୁଢ଼ୀ। ଆମର ଯେତେ ବି ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ବୁଢ଼ୀ ହେଲାନୁ ବୋଲଛୁ। ମୁଇଁ ଅଲତା ବାବୁରେ। ଘରୁ ନାଇଁ ବାହାରେ। ଏକଦମ ବୁଢ଼ୀ। ହେଲେ ଦିଶୁଛେ ଖାଲି ବୁଢ଼ୀ, ହେଲେ ତାର ମନ ବୁଢ଼ୀ ନୁହେଁ ସେ। କେନ୍ତା ସେ? ସଖା, ହେତିର୍ ଲାଗି ତ ଆମର ୟୁଟ୍ୟୁବର ଭାଇ ମାନେ ଯେତେ ଆସିଛନ୍, କାହାର ଲାଗି ଆଇଛନ୍? ମୋର୍ ଲାଗି। ସୟନୀକେ ଫଟୋ କରବାର୍ ଲାଗି ଆଇଛନ୍। ଓଏ, ତିନ୍ ତ। ସେ ଫଟୋ ନେବେ ଆର୍ କାଁ କରବେ? କାଁ କରବେ? ତାକର ଦିବାରେ ଟାଙ୍ଗବେ ଆର୍। ଇଏ ଫଟୋ କର, ଯେତେ ୟୁଟ୍ୟୁବର ଅଛନ୍ ଆଜ୍ଞା, ସବୁ ପଚରେ ଦେଖ, ସବେ ପାରେ ପାରେ ମୋର୍ ଠାନେ ହେଲେନ। ଆର୍ କାଁ ଲାଗି ସେ ଆଇଛନ୍? ହେତି ଲାଗି ମାମୁ ଗୋ, ଆଗୋ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ରାନୁ ଆଣି ଦେବ ଗୁଡ଼ର ଅଲିତା, ଗୁଡ଼ର ଅଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା, ଆମର ଯୁଗେ ଯୁଗେ ଥିବା କଥା ରସିଆ ରେ। କାଲ ମୁଇଁ ଗୀତାକେ କିଏ କରବା ଫଟୋ ବେଲେ ଯେ? ସକାଲ ପାଇଲେ ଉଠବୁ, ମୁହଁ ଧୁଇବୁ ଆର୍ ଖାଲି ମୋବାଇଲ ସଟାବୁ, ଦେଖବୁ କେତେ ଫଟୋ ବାହାରବା ଯେ। ଯେ ବାବୁ, ଓ, ଓ। ଆନଦେବାଟା ଆନଦେମି। ହଁ। ହେଲେ ମୁଇଁ ଜାଣା ଜାଣା ବୋଲଛେ, ଇଟା ଆନଦେବ ତ? ହଁ, ଆନଦେବ। ଇ କେନେ ଥିବ? ମୁଇଁ ହେ କଦମ ଗଛେ ଥିମି ଗୋ। କଦମ ତଲେ ଥିବ? ହଁ, ହଁ। ଇ କଦମ ତଲେ ଟାକି ଥିବୁ। ହଏ, ମନା କଲୁ ତ, ମନା କରତା। ମନା କଲୁ ତ ବୋଲବୁ। ମନା କଲୁ ତ ବୁଆ। ନାତି। ବାବୁ, ତୁଇ ନାଇଁ କରି। କଥା ନାଇଁ ଜାନୁ। ଆରେ, ମୋରଟା ବି ତୁଇ କର ବାବୁ। ମୁଇଁ ନିଜେ। ହଁ, ସବୁ ହିସାବ କିତାବ। କେନ୍ତା ଜିନିଷ ଦେମି ଜାଣିଛ କି ନାଇଁ?